ໂອ້ ມື້ນີ້ຄືບໍ່ມີຜູ້ໃດຜ່ານມາໃຫ້ກູເຫົ່າຫຼືວະ? ຄັນປານເດ້ ກູຢາກເຫົ່າແຮງໆນີ້ເວີຍ. ຜູ້ໃດຂີ່ມໍໄຊມາ ກູຊິເຫົ່າຈາຈັ່ງນັ້ນ ເວີໆໆໆ ຈັ່ງຊີ້ເລີຍເວີຍ. ແລ້ວກໍທີ່ສຳຄັນເລີຍ ເພິ່ນກໍບອກວ່າມືຖົງມືຖື ທີວີ ກາຕູນນະ ໃຫ້ງົດເນາະພີ່ນ້ອງເນາະ. ທາງທີ່ດີໃຫ້ງົດມືຖື ງົດ 100% ເລີຍຍິ່ງດີ ໄມ່ຕ້ອງໃຫ້ເຂົາຫຼິ້ນເລີຍ ເພາະວ່າການສື່ມືຖືກາຕູນ ບາງທີເຂົາກໍຢາກພູດຕາມກາຕູນ ແບບກາຕູນມັນກໍມີທັງແບບຮຸນແຮງ ມີທັງຕະຫຼົກ ມີທັງແບບເຮັດບໍ່ດີເນາະພີ່ນ້ອງ ປະປົນກັນເນາະ. ມີທັງດີແລະບໍ່ດີນະ. ຖ້າເປັນໄປໄດ້ ຄຸນໝໍເພິ່ນບອກວ່າບໍ່ໃຫ້ເບິ່ງເລີຍ ເຮົາກໍບໍ່ໃຫ້ເບິ່ງພີ່ນ້ອງ ພະຍາຍາມບໍ່ໃຫ້ເບິ່ງເລີຍ. ຫຼັງຈາກນີ້ໄປ ຈະໃຫ້ຫາຍເລີຍມັນກໍບໍ່ແມ່ນ ມັນຕ້ອງຂຶ້ນຢູ່ນຳຜູ້ປົກຄອງ ຂຶ້ນນຳຫຼາຍສິ່ງຫຼາຍຢ່າງ ສິ່ງແວດລ້ອມເນາະພີ່ນ້ອງ. ທີ່ສຳຄັນຄືມືຖື ເຮົາກໍຕ້ອງເອົາຄວາມໝໍເນາະພີ່ນ້ອງເນາະ. ເຮົາກໍໃຫ້ເບິ່ງແດ່ແຫຼະ ຊິບໍ່ໃຫ້ເບິ່ງເລີຍມັນກໍເປັນໄປບໍ່ໄດ້. ເພາະວ່າອະໄລ? ເພາະວ່າເກີດຈາກການເຂົາດູມືຖື ຫຼືໄມ່ກໍເວລາພໍ່ແມ່ໄມ່ວ່າງ ພໍເວລາພໍ່ແມ່ທຳອະໄລຢູ່ໄມ່ວ່າງ ເຂົາໂຍນມືຖືໃຫ້ລູກ ເປີດທີວີກາຕູນໃຫ້ລູກ. ມັນກໍສະຫຼາດນຳມືຖືຫັ້ນແຫຼະ. ມືຖືມັນກໍບໍ່ໄດ້ແມ່ນວ່າຊິມີອັນສ່ວນເສຍ ສ່ວນດີມັນກໍມີ ແນວດີໆໃຫ້ເດັກນ້ອຍມັນຈົດຈຳ. ທາງທີ່ດີໃຫ້ງົດມືຖື ງົດ 100% ເລີຍຍິ່ງດີ ໄມ່ຕ້ອງໃຫ້ເຂົາຫຼິ້ນເລີຍ ເພາະວ່າການສື່ມືຖືກາຕູນ ບາງທີເຂົາກໍຢາກພູດຕາມກາຕູນ ແບບກາຕູນມັນກໍມີທັງແບບຮຸນແຮງ ມີທັງຕະຫຼົກ ມີທັງແບບເຮັດບໍ່ດີເນາະພີ່ນ້ອງ ປະປົນກັນເນາະ. ມືຖືມັນກໍບໍ່ໄດ້ແມ່ນວ່າຊິມີອັນສ່ວນເສຍ ສ່ວນດີມັນກໍມີ ແນວດີໆໃຫ້ເດັກນ້ອຍມັນຈົດຈຳ. ມີທັງດີແລະບໍ່ດີນະ. ຖ້າເປັນໄປໄດ້ ຄຸນໝໍເພິ່ນບອກວ່າບໍ່ໃຫ້ເບິ່ງເລີຍ ເຮົາກໍບໍ່ໃຫ້ເບິ່ງເລີຍ ເຮົາກໍບໍ່ໃຫ້ເບິ່ງພີ່ນ້ອງ ພະຍາຍາມບໍ່ໃຫ້ເບິ່ງເລີຍ. ຫຼັງຈາກນີ້ໄປ ເຮົາກໍໃຫ້ເບິ່ງແດ່ແຫຼະ ຊິບໍ່ໃຫ້ເບິ່ງເລີຍມັນກໍເປັນໄປບໍ່ໄດ້. ທີ່ສຳຄັນຄືມືຖື ເຮົາກໍຕ້ອງເອົາຄວາມໝໍເນາະພີ່ນ້ອງເນາະ. ເຮົາກໍໃຫ້ເບິ່ງແດ່ແຫຼະ ຊິບໍ່ໃຫ້ເບິ່ງເລີຍມັນກໍເປັນໄປບໍ່ໄດ້.